Back my another vlog, back my vlog. So, hey guys, ଦେଖିପାରୁଥିବେ ବସ୍ ଆଜି ବଡ଼ାଗଡ଼ ମୋଟେ ଆଇଲୁଛେ। ଦୋସ୍ତ ମନ ବରଫିଲା ମିଶା ଆଇଲା ଛେ। ଆରେ, ବଢ଼ିଆ ମଜା ଲାଗୁଛେ। ସୋ ଗାଇସ୍, ଦେଖିପାରୁଥିବେ ବସ୍ ବଡ଼ାଗଡ଼ ମଣ୍ଡାଇ ନେ ପୁରା ଭିଡ଼ ନାଇଁ ବୋଲାବେ ଗାଇସ୍। ସାରେ 8 ବଜାର ପୁରା ଡାଉନ୍ ତ ଭୟଙ୍କର ଲାଗଲା ଛେ, ଏକ ନମ୍ବର। ସୋ ଏନ୍ତି ଅଛେ, ଦେଖିପାରୁଥିବେ ବସ୍। ହୋ ଗାଇସ୍, ଦେଖିପାରୁଥିବେ ବଡ଼ାଗଡ଼ ମଣ୍ଡାଇରେ ଆସିଛ। ଆରେ ଏବେ ସରଲା ବେ। ସବୁ ଲୋକ ଘର ଘର ଯିବା ପୁରା ଲାଗୁଛେ, କି ଡଙ୍ଗରି ଚେକ୍ କେ ଯିବା ଚାଲ। ସବୁ ଅଗାଇ ଦି ରେ ବାସ୍ ଗାଇ ହୋ ୟାର, ଜୋଶ ବଢ଼େଲା ସାଙ୍ଗ ଭାଇ ୟାର। ଆହା, ଆଦେ, ଆଦେ। ଲୋଲ ଚିକੜ କି ଦା, ଲୋଲ ଚି ଦା। ଦେଖିପାରୁଥିବେ ବସ୍, ଗୋଟେ ମନ୍ଦିର ଅଛି ଗାଇସ୍, ଦେଖିପାରୁଥିବେ ବସ୍, ସାରି ସବୁ ଲାଠି ପାଲି ମାନେ ଅଛି ଗୋଟେ। ଆଉ ଦେଖ ଗାଇସ୍, ଭୟଙ୍କର ଅଛି। ପାଲକି ଲାଠି ଯାହା କିଛି ବୋଲବାସ୍ ତମେ। ତ ଏଇଟା ମନେ ହେଲା ଭାଇ, ଦେଖିପାରୁଥିବେ ବସ୍। କେନ୍ତି ଲାଗୁଛେ? ଭୟଙ୍କର ଲାଗିଛେ ଓ ମାମା। କେନ୍ତା ଲାଗୁଛେ? ସୁଲୁଲୁଲୁ, ସୁଲୁଲୁଲୁ ଲାଗଲାନି? MC Stan, new MC Stan। ବଡ଼ାଗଡ଼ ମଣ୍ଡାଇ ନେ ଆଲା ଛେ। ହଁ, କାଣା ବୋଲା? मेरा दिल कहता है। ଦେଖି ପାରବାଚିସ୍ ଗାଇସ୍, ଇ ବାଟେ ସବୁ ମାଲ ମିଲି ଯାଏସି ତମନକେ ଏଠି ଛମିନାରେ ସବୁ କିଛି ଏକ ସେଟ୍ ରେଟ୍ ପୁରା। ଦେଖି ପାରୁଥିବେ ବସ୍ ପୁରା ସବୁ କିଛି ଇ ବାଟେ ମାଲ ମିଲଛେ, ସିଟା ପାଇ ଏନ୍ତି ହେଲାନି। ଆରେ ଇ ବାଟେ ପୁରା, ଆରେ ଇ ସବୁ A to Z ମିଲ ଯାଏସି ଗାଇସ୍, ଜନ୍ ମାଲ ବୋଲେ ସାଇ ମାଲ ମିଲସି। ଏ ଦେ ମାମା ଉବଗା କାଉ। ଏ ଦେ ଗୋଟେ ସାରା ଉବଗା କାଉ। ଏ ମତେ ଦେଖ ମାମା ମନ ଉବଗା କାଉ ମନ। ଏ ମିଶା, ଆରେ ଦେ ମକୁ ଅଭି ଲାଗୁ ଲାଗୁ ବସ ଲାଗିଛି। ଏ ମାମା, ଦେ, ପଇସା କୋନେ ଦିବ ମାମା? ଏ, ପଇସା କୋନେ ଦିବ ଭାଇ? ପଇସା କୋନେ ଦିବ ଭାଇ? କୋନେ ଦିବ ଭାଇ? ତାହେଲେ ପଇସା କୋନେ ଦିବ? ପଇସା କୋନେ ଦିବ? ତୁଇ ଦିବ? ତୁଇ ଦିବ ପଇସା? ଏ ଦେ, ଇ ଦେସି ଗାଇସ୍, ପଇସା ଇ ଦେସି ହେଲା। ତ ଦିସି ବେ ବଡ। କାକା ଏବା ମନା ଅଛି ତ ଦେଖ, ଦେଖ, ଏ ଦେ ଉବକା କାଉ ସବୁ। କୋନେ ଉବକା କାଉ ଭାଇ, କୋନେ? ଏ ଦେ ସାଲା ଉବକା ଖାଇସି ଗାଇସ୍, ଦେଖି ପାରତେ ରହି ବସ୍। ଏ ଦେ। ହଁ, ମାମା ବି ସବୁ ଉବକା ଖାଇସି। ହଁ, ଦେଖ ପାରବା ଯେ ତାର ମେଚା ମେଚି କେ। ଉବକା ଖାଇବାସ୍ କି ମାମା? ଏଇ, ଉବକା ଖାଇସ୍ କି ନାଇଁ? ଏଇ, ରେ, ବକବାସ ସାଲା। ଆରେ ଓ ଗାଇସ୍, ବେଶୀ ପାର୍ଟି କରଲିନି। ହ୍ୟାଲୋ ଗାଇସ୍। ଏ ଗାଇସ୍, ଦେଖି ପାରତେ ସବୁ ଲୋକ ଚାଉମିନ ଖାଇବା ପାଇଁ ବସଲା ଇଚ୍ଛେ। ଖାଇ ଖାଇବିସ୍ କି ରେ? ଚାଉମିନ, ଚାଉମିନ। ଚାଉମିନ ଖାଇସି। ଖାଇ ଖାଇବିସ୍? ଚାଉମିନ। ସୋ, ହେ ଗାଇସ୍, ଦେଶୀ ଡାର୍ଲିଂ ୟୁଟ୍ୟୁବ ଚ୍ୟାନେଲ ରେ ସ୍ୱାଗତ କରୁଛି। ଆରେ ଆପଣ ମାନଙ୍କୁ ତ ଦେଖି ପାରତେ ବସ୍ ଆମର ମୋର ଲାଗେ ମାମା ଅଛେ, ଭଞ୍ଜା ଅଛେ, ଆରେ ସବୁ ଲୋକ ଅଛେ, ମୋର ଦୋସ୍ତ ଅଛେ, ଆରେ ହେ ଗୋଟେ ବ୍ରଦର ଗୋଟେ ଅଛେ, ଆରେ ମୋର ଶାଳା ମିସ୍ତା ଅଛେ। କେନ୍ତା ଲାଗୁଛେ ଶାଳା ଆଜି? ଭଲ ନାଇଁ ଲାଗେ। ସରି ଗାଇସ୍, ଭଲ ଲାଗଲା। ତ ଆଜି ଡଙ୍ଗରି ଚେକ୍ ଗାଇସ୍ ବଡ଼ାଗଡ଼, ତ ଦେଖି ପାରତେ ବସ୍ ଲୋକ ବଡ଼ ତ ଆଜି ଭିଡ଼ ଭୟଙ୍କର ଅଛେ। ପଛାଡ଼ ମିଶା ଦେଖି ପାରତେ ବସ୍ ଏତ୍କି ଲୋକ ଆଇଲେ ଅଛେ। ଆରେ ଇ ଲଗେ ମନ୍ଦିର ପାରାଟା ଅଛେ, ଆମର ପିଲା ମିଶା ଅଛେ। ପିଲା କେନ୍ତା ଲାଗୁଛେ? ଏ ବାବା, ଭଲ ଲାଗୁଛେ, ଭଲ ଲାଗୁଛେ, ବେଶୀ ଲୋକ। ଏ ଦେ, ଆଗେ ଆଗେ ଯିବାର ପାରେ ଯିବାର ଅଛେ। क्या बात है सर! ମଜା ମାନେ। ତ ଦେଖି ପାରବା ଯେ ମୁଇଁ ତମରକେ ଦେଖାଇବି ହେଲା, ତ ଚାଲ ପାର ତ ଫାଷ୍ଟ ଯିବୁ, ଆରେ ତମରକେ ଡଙ୍ଗରି ଚେକବାର ସବୁ ଭିଉ ଦେଖାଇବି ବୋଲବା ଏସେ ହେଲା। ଚାଲ ଫାଷ୍ଟ ମୁଇଁ ତମରକେ ଦେଖାଇବି ଆଜିର ଜନ୍ ଡଙ୍ଗରି ଚେକବା ଲୋକମାନକେ କତକ ଫୋନ୍ କନ୍ କତକ ଟକଲା ହେବେ ବୋଲଲା ପରା, ନାଇଁ କି? ଭୟଙ୍କର ଭିଡ଼ ପୁରା ଲାଗିଛେ। ଆର୍ ଫୁଲ୍ ଏକ୍ସାଇଟେଡ୍ ହେଲା। ଲାଇକ୍ କର, ସେୟାର କର, ସବସ୍କ୍ରାଇବ କର। ଏ, ମେନ୍ ହେଲା ମାମା ସପୋର୍ଟ କର ଭାଇ କି ନାଇଁ? ତମ ମାମା। अभी मजा आएगा ना भिड़ू। ଆଦେ। ସପୋର୍ଟ ନାଇଁ କଲେ କେନ୍ତା ହେସି? ହୟ, ସପୋର୍ଟ କରବାକେ ପଡ଼ସି। ତ ଚାଲ, ତ ମୁଇଁ ତମମାନକେ ସବୁ କିଛି ଦେଖାଇବି ହେଲା। ତ ଆଜି ଭିଡିଓ ଲଗେ ବନି କରି ରୁହା। ବାକି ଫୁଲ୍ ଏକ୍ସାଇଟେଡ୍ ହେଲା। ବଜା କାଇଁ ଭଲ ଅଛିସ୍? ହଁ, ଠିକ୍ ଅଛି, ଆୟୋ, ଏନ୍ତି ଏକା। ଓ, ଦେଖି ପାରତେ ରହେବାସ୍ ପୁରା ଏକଦମ ଭୟଙ୍କର ଲୋକମାନେ ଅଛେ। ଦେଖବା କେନ୍ତା ଲୋକମାନେ ଅଛେ। ଦେଖବା ଚିଜ ବେ କାଏ ପୁରା ଭୟଙ୍କର ଲୋକମାନେ ଅଛେ ତ। ଆରେ ଗାଇସ୍, ପୁରା ଦେଖି ପାରତେ ରହେବାସ୍ ପୁରା ମାହୋଲ ବନାଇ ଦେଲା ଚେପଡ଼ାଗଡ଼ ଡଙ୍ଗରି ପୁରା ହରବର। ହାય ଗାଇସ୍, ଚଲୋ, ଚଲୋ। ଯିବା ବାଟ ତ ଗୋଲେ ବୋଲଲେ ତୁମକେ ଉପରେ ଦେଖାଇବୁ ହେଲା। ତ ଚାଲ ଫାଷ୍ଟ। ଉପରେ ଦେଖି ପାରବା ଗାଇସ୍, ଡଙ୍ଗେଇ ପରାଟା ଅଛି, ଆଦି ପିଲାମାନେ ଭସି ଦେଲେ ଚେ। ଆର୍ ବାକି ଭିଡ଼ ତ ତଲେ ଦେଖି ପାରତେ ରହେବା। ମାହୋଲ ବନାଇ ଦେଲା ୟାର, ପୋଡ଼ାଗଡ଼ ପୁରା ହରବର। अबे साले। ଚାଲ, ଫାର୍ଷ୍ଟ ତୁମମାନକେ ଦେଖାଇବି ଉପରେ କାଏ କାଏଟା ଅଛି, ହେଲା। ତ ଚାଲ ଫାର୍ଷ୍ଟ ଯିବା ଗାଇସ୍। ଓ, ପୁରା ରାସ୍ତା ଜାମ୍ ହେଇଗଲା ଅଛି, ଦେଖବା ପୋଡ଼ାଗଡ଼ ଡଙ୍ଗରି ରୋଡ। ଅରେ ବାବା ରେ, ଅରେ ବାବା ରେ, ମାମା ପୁରା ଏକ୍ସାଇଟେଡ, ପୁରା ଫୁଲ ଏକ୍ସାଇଟେଡ କାଏ? I love you, I love you too. କାଏ ବୋଲାସ? ଆଦେ ମରାଇ ବାତ କି ନାଇଁ? ଆଦେ ପୁରା ଜାମ୍ ହେଇଗଲା ପୋଡ଼ାଗଡ଼ ରୋଡ। ଏ ବଡ଼ି କାଟା ସାବ କାଟ। ମୁଇଁ କିଛି କହି ତ ଆଜି ଡଙ୍ଗରି ଲଗେ ଆଇଲୁ ଅଛେ, ଆଜି ଡଙ୍ଗରି ଲଗେ ଆଇଲୁ ଅଛେ। ତ କେନ୍ତା ଲାଗଛେ? ଭୟଙ୍କର ଭିଡ଼ ଅଛେ। ଭିଡ଼ ଭୟଙ୍କର ଅଛେ ତାରି। ଆମର ବଡ଼ ବିଷୟ ସାଙ୍ଗଲା ନିକେ ଭିଡ଼ ଭୟଙ୍କର ଅଛେ ଦେଲା। ତ ତୁମର ଆଗେ ଯାଏ ବୋଲେ ଆଇବାର ଦେଖବା ଯାଏ ଉପରେ ଡଙ୍ଗରି ଅଛେ। ଆଇ ଡଙ୍ଗରି ବାଟ ଗଲେ କେନ୍ତି ଭିଡ଼ ଅଛେ ତାହେଲେ ତୁମରକେ ଦେଖାଇ ବେଲା। ତ ଚାଲ ଗାଇସ୍, ଫାର୍ଷ୍ଟ। ପୁରା ଏକ୍ସାଇଟେଡ ହୁଆ ପରା, କିନ୍ତୁ ପୁରା ହୁଆ ପରା ହେଲା। ଦେଖା ଗାଇସ୍, ମୁଇଁ ପୁରା ଏକ୍ସାଇଟେଡ କରଲେ, ତେମନ ବି ଏକ୍ସାଇଟେଡ ହେଲା ନି। ଚାଲ ଗାଇସ୍, ଚलो ଲୁଲୁ। ଆରେ କୋ କାଏ? ଚलो ଲୁଲୁ ଗାଇସ୍। ତ ଗାଇସ୍, କୋଣାଇ କୋନି ତୁମକେ ନାଇଁ ପଚାରେ, ଏତା ଲାଗି ନାଇଁ। ସତେ ଗାଇସ୍, ମୋ କୋନି ନାଇଁ ପଚାରିଥିଲା। ଏତ୍କି, ଏତ୍କି, ଏତ୍କି ସପୋର୍ଟ କରିଥିଲା, ଗୋଟେ ଦିନ ମୁଇଁ ଗୋଟେ କାଏ ବୋଲେ? ୟୁଟ୍ୟୁବର, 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 ୟୁଟ୍ୟୁବର। ଟ୍ୟୁବୱେଲ। ଟ୍ୟୁବୱେଲ। ଏକ ଦିନ ୟୁଟ୍ୟୁବର ହେସି ମାନେ। ଚାଲ ଗାଇସ୍, ମୁଇଁ ଦେଖାଇବି ହେଲା, ତୁମରକେ ଦେଖତେ ରୁହା, ଏଦେ ସୁନ୍ଦରୀ ସୁନ୍ଦରୀ ଆରି ଜୋ ମିଶା। ଭାଇ ବଡ଼େ, ଏଦେ, ଦେଖ, ବାଜା ମୋରି ମିଶା ବନାଛେ। ତ ମୁଇଁ ଟିକେ କଣ୍ଟ୍ରୋଲ ନେ ରହିବା କଥା ଏଇ ସାଇଡ୍ ନେ। ବାକି ଫୁଲ ଏକ୍ସାଇଟେଡ ଗାଇସ୍। ଚାଲ, ଡଙ୍ଗରି ଦେଖବା ପାଇଁ ଏକ୍ସାଇଟେଡ ଗାଇସ୍। Yes, guys. ଏବେ ଡଙ୍ଗରି ଚେକ୍ ଗାଇସ୍। ପୁରା ତୁରଚା ଟେକଲା ହେ, ଦେ ପଡ଼ା କର ମୁଡେ ନେ, ମାରା ଜାଗା ନା ଏସ୍ତେ ଯିବା ଅଛି। ଆରେ ଉପରେ ଗଲି ବଲ ଦେଖାଇବୁ ଗାଇସ୍, ତ ଆଗେ ବନି ରୁହା ଭିଡିଓ ଲଗେ। ହଁ, ଦେ ଭୟଙ୍କର ଭିଡ଼ ଆଇବାଟଲେ ମିଶା ଆଛେ ତା ଗାଇସ୍। ତ ଏ ଗାଇସ୍, ଦେଖି ପାରତେ ରହ, ଗୋଟେ ରୁମ୍ ଆଛେ ଦେ ଉପରେ, ଉପରେ କାଇ କାଇଟା ଲେଖଲା ଆଛେ ଦେ। ଏବେ ଇ ସାଇଡ୍ ଲେ ଗଲୁ ନି ବଲେ ସାଇଡ୍ ସର୍ଟକଟ୍ ହେବା କାଛେ। ଦେଖି ପାରତେ ରହ ବାସ୍, ଚାରିବାଡ଼େ ଆଇସ୍କ୍ରିମ ବାଲା ମନ ଯାହା କିଛି ଆଛେ ଦେଖି ପାରତେ ରହ ବାସ୍। ଏକ ନମ୍ବର ଲାଗଲାନି ଗାଇସ୍, ଫାର୍ଷ୍ଟ ଥର ବୋଲେ ଏନ୍ତି ଜଙ୍ଗଲ ଜାଗା ନେ ଭିଡିଓ ବନାଇଲିନି, କ୍ରିଏଟ୍ କରଲିନି ବୋଲଲା ପରା। ହାଇ ଗାଇସ୍, ଚୁଲୁ ଲୁଲୁ। ହାଇ କୋ ହାଇ। ହାଇ ତ ହାଇ, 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 ହାଇ। ତ ଦେଖି ପାରତେ ରହ ବାସ୍, ଇଟା ମୋର ସବସ୍କ୍ରାଇବର ଗାଇସ୍, ଲାଇକ୍ କର। ମାରି ଦେଲା ନା ବାହା, ଦେଖ, ଚକା ଚକି ପୁରା ଲାଗାଇ ଦିଶଛେ ଗୋଡ଼େ। କେନ୍ତି ବାଇକ୍ ଚଲାଇଛେ, ରାଇଡର ରାଇଡା ବାଇକର। ତ ଦେଖତେ ରହ ବାସ୍ ଗାଇସ୍, ପୁରା ଏତ୍କି ଭିଡ଼ ଉପର ଲେ ଆଛେ, ତେ ଦେ। ହଁ, ନାଇଁ କୁହା ବେ ଗାଇସ୍, ଏନ୍ତି ପୁରା ଜଙ୍ଗଲ କେ ପୁରା ଆଜି ଭାଲୁ ପୁରା ଭାଗୁ ଆଏ। ପୁରା ଭିଡ଼ ଗାଇସ୍, ଦେ। ଓ, ଦେଖ ପାରବା ଦେ, ପୁରା ଭିଡ଼, ପୁରା ଲାଗଲା ପୁରା। ହେପଟ ପଟ ଲୋକ ମନ ଆଛେ, ତାରି ବାର ଦେଖ ବାଜାର ପକନା ମନ ଭୟଙ୍କର ଆଛେ। ବୋଲେ ମୁଇଁ ଦେଶିଆ ଭାଷା ଲଗେ ଭିଡିଓ ବନାଇଲି ନାଇଁ, ସେଟା ପାଇଁ ଦେଶିଆ ଭାଷା ଲଗେ କହିଲିନି, ଯଦି କାହାକେ ଖରାପ ଲାଗଲାନି ବୋଲେ କହିଦି ଆସଲା। ତ ଏବେ ବର୍ତ୍ତମାନ ଯିବୁ ପକନା ଉପର ଲେ। ଜୟ ଜୟ। ଦେଖି ପାରତେ ରହ ବାସ୍, ପୁରା ଭିଡ଼ ଲାଗଲା। ଭୟଙ୍କର ଭିଡ଼ ଭାଇ, କାଣା କହେମି ଆରେ। ଦେଖି ପାରବା ଯେ ସେଟା ମାନେ ସବୁ ଭିଡ଼ ଲାଗଲା ଇଛେ, ପୋଡ଼ାଗଡ଼ ଡଙ୍ଗରି ତାନେ ଜନ୍ ଭାଇ ଫକନା ଉପରେ ଛେକବା ଇଛେ। ତ ସବୁ ଲୋକ ଦେଖି ପାରତେ ରହିବା। ଏ ଭାଇ, ଥୋଡ଼ା ହି ବଡ଼ା ରେ। ପୁରା ଏକ୍ସାଇଟେଡ ହେଲା ଇଛେ ଗାଇସ୍ ସବୁ ଲୋକ। ବାକି ସବୁ ଲୋକ ପଚାରି ନାଇଁ ପାରଲିନି, ସେଟା ପାଇଁ ଟିକେ ତମନକେ କହି ନାଇଁ ପାରେ। ବାକି ଦେଖି ପାରବା ସେତ୍କି ଲୋକ ପୁରା ଉପରେ ଛେକବା କାଜେ ଆଛେ ବୋଲଲା ପୁରା। ତ ତମନକେ ଦେଖାବି ଏନ୍ତି ବଡ଼ ବଡ଼ ଫକନା ମାନେ ମିଶছে। ଛାଡ଼ି ଦିଅ। ହାଇ ଗାଇସ୍, ଦେଖି ପାରତେ ରହ ଗାଇସ୍। ପୁରା ଏଦେ, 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 ନାମ ଲେଖଲା ଇଛେ। ଏ ଉପରେ କାଇ ମନ୍ଦିର ଅଛି କି? କାଇ ମନ୍ଦିର ଅଛି ନା ଭାଇ ନା? ଓଏ। ଆଚ୍ଛା, ଲାଷ୍ଟ, ଫାର୍ଷ୍ଟ ଟାଇମ୍ ଯିବା। କାଣା କହିଦେବାସ୍ କି? ଲାଗି। ଲାଇକ୍ କର, ସବସ୍କ୍ରାଇବ କର। ଦେଖ, କମେଣ୍ଟ କର, ଯଦି ଜାନଲା ଅଛି ବୋଲେ କମେଣ୍ଟ କର, ହେଲା। ଉପରେ ଯାଇକରି ଆଇଲାସ୍ ବିକେ। କ୍ୟାମେରା ନଲେ କାଲିକ ମିଶା ଜିଉର ବାସଲା। ସରି, କ୍ୟାମେରା ବୁଲେଇ ବିଛେ। ତ ଗାଇସ୍, ଦେଖି ଆଗେ ଡଟା ହେଲାନି। ସରି, ସରି, ସରି। କାଣା କହିଦେବାସ୍ କି? Oh God. ଏତ୍କି ଖୁସି ଲାଗୁଛେ ଭାଇ, ଆଜି ମୁଇଁ ଛାର ଲୋକ ଆଗେ ଖାଇଟା ଖୁଆଇବି ବୋଲି ହେଲା। ତ ପାଣି ସସ୍ ଇଟା ଲାଗଲା ନି ମାମା। ଆଜି ଜୀବନ ଭର ଚିଚିଆଇବେ। ଭାଇ ହିସାବ ବେଶୀ ନାଇଁ ପଚାରବେ, ବୁଲକେ ଯାସି। ଚଲୋ, ଚଲୋ ଭାଇ। ବୋଉ ନାଇଁ ଆସି କେ? ନାଇଁ, ବୁଲବା ଅଛି ସେମନ। ए, हमेशा बहू को भूल के आता है रे बाबा। अच्छा, चलो ମାମା ଯିବା।